Karuṇāhokāvacurajimi ahaṃ bhante sabbabhūtānāthapādukayo bhaddiyo upasiṭṭhātu. Namo te bhante. Passasi āvuso thapatiyo. Okāsama bhante passāmi. Āyatiṃ āvuso saṃvadissāmi. Sādhu sādhu bhante saṃvadissāmi. Dutiyampi sādhu sādhu bhante saṃvadissāmi. Tatiyampi sādhu sādhu bhante saṃvadissāmi. Na punevaṃ karissāmi, na punevaṃ bhāsissāmi, na punevaṃ kittayissāmi. Sādhu sādhu sādhu. Sabbattha āpattiyo rakkheyyāmi, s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 abbattha āpattiyo rakkheyyāmi. Sabbaroga āpattiyo rakkheyyāmi, sabbaroga āpattiyo rakkheyyāmi, sabbaroga āpattiyo rakkheyyāmi. Ahaṃ āvuso sabbabhū nānāvatthukayo āpattiyo upasiṭṭhanti. Ahaṃ bhante paṭisevitāmi. Okāsa passatha āpattetha āpattiyo. Mama āvuso passāmi. Āyatiṃ bhante saṃvarayatha. Sādhu sādhu āvuso saṃvarissāmi. Dutiyampi sādhu sādhu āvuso saṃvarissāmi. Tatiyampi sādhu sādhu āvuso saṃvarissāmi. Na punevaṃ karissāmi, na punevaṃ bhāsissāmi, na punevaṃ kittayissāmi. Hello, test, test. ອັນຢູ່ໄກຄືຈັ່ງວ່າກວ່າຊິຮອດ ສຽງເຕັມຕົວເລີຍເນາະ ຄືຈັ່ງວ່າມີເອໂຄ. ແຕ່ວ່າບໍ່ມີເອໂຄ. ເປັນຈັ່ງໃດອ້າຍຈົວ? ດັງຢູ່ບໍ່ຕົວນັ້ນ? ດັງເບິດເນາະ. ຄືຢາກມີເອໂຄບໍ່? ມັນຢູ່ໄກ ມັນຢູ່ໄກເດ້ເນາະ. ບັດນີ້ວາງຕູ້ໄວ້ດ້ານຫຼັງນະ ເພາະວ່າຢາກໃຫ້ດ້ານຫຼັງໄດ້ຍິນນຳ. ກູເທື່ອລະໄດ້ຍິນແຕ່ພະຢູ່ດ້ານໜ້າ. ກະໂຫຼກະເອົາມາແລ້ວບັດນີ້ນະ 200 ກວ່າລ້ານ ຈ່າຍມື້ນີ້. ໂອ້ ອອກຕົນຍາດໂຍມເອີຍ ສ້າງນ້ຳກະທຳບຸນນີ້ ເຮັດສ້າງບຸນສ້າງບາລະມີ ສ້າງສາວັດວານີ້ ຖ້າບໍ່ມີປັດຈຸປັດໄຈນີ້ແມ່ນບໍ່ໄດ້ນັ່ງບ່ອນງາມແທ້ໃດ. ໄປຊື້ກະໂຫຼກະເບື້ອງມາ ແກັດລະ 300 ບາດ ປະມານ 220,000 ຄິດເປັນເງິນກີບ. ມື້ນີ້ກະມີພໍ່ອອກແມ່ອອກຜູ້ໃຈບຸນ ຮ່ວມຜູ້ເລັກຜູ້ນ້ອຍ ຮ່ວມຜູ້ຮ້ອຍຜູ້ພັນ ກະເບື້ອງລາຍຫີນແອກການິກ ນຳເຂົ້າຈາກປະເທດເດົາເດີ ຈົວ ຮະ ບໍ່ໄດ້ເດົາຖືກ ໃຫ້ຍົກກະເບື້ອງຫັ້ນມາໄວ້ທາງພີ້. ຫຼັງຈາກທີ່ເຮົາສວດມົນເສັດຮຽບຮ້ອຍ ເຮົາຍົກກະເບື້ອງໂຕຫຼັງຄາມາໄວ້ພີ້ເດີ ຢ່າຟ້າວເມືອເດ້ ເພາະວ່າໂຕນັ້ນຊິໄດ້ປ່ຽນໃຫ້ຄົນບູຊາໂຕນັ້ນ. ນຳເຂົ້າຈາກປະເທດຫວຽດນາມ. ຜູ້ໃດເວົ້າຖືກ? ເບິ່ງໄດ໋ ພະອາຈານໄປວາງຢູ່ນັ້ນ ຢ່າໄປຍົກຫຼິ້ນໄດ໋. ບໍ່ແມ່ນຕົກຕອນເຊົ້າມາລະຍົກຫຼິ້ນເອົາກ້າມ. ກ່ອງໜຶ່ງບໍ່ແມ່ນເບົາໆເດ້ 30 ກິໂລກ່ອງໜຶ່ງ. ມີອອກຕົນຍາດໂຍມຮ່ວມກັນມາ ຜູ້ລະກ່ອງ ຜູ້ລະສີ່ຫ້າກ່ອງ. ບາງຄົນບໍ່ກຸ້ມກ່ອງ ກະເອົາແຜ່ນ ແຜ່ນລະ 55,000 ກີບ ແຜ່ນໜຶ່ງ 55,000 ກີບ ກະຊິໄດ້ສົ່ງຊື່ນາມສະກຸນມາ ແລ້ວກະຂຽນໃສ່ກະໂຫຼ ຂຽນໃສ່ກະເບື້ອງ. ອອກຕົນຍາດໂຍມກໍບໍ່ເຫັນພະອາຈານເຮັດຫຍັງ ພໍ່ອອກແມ່ອອກກໍລົງມືຊ່ອຍເຮັດ. ພະອາຈານສ້າງຫຍັງ ພໍ່ອອກແມ່ອອກກໍຊ່ວຍສ້າງ. ພະອາຈານຊິປູແລ້ວນີ້ກ່ອນລະ ປູງາມໆ ພໍ່ອອກແມ່ອອກ. ບັດນີ້ເກີບກໍຊິໄດ້ປົດທາງພຸ້ນໄດ໋ ບັດນີ້ນະ ກໍຊິໄດ້ເຮັດບ່ອນ ເວລາມາຮອດປຶບ ກາບກໍ ໂອ້ຍ ກາບງາມໆເລີຍແຫຼະ. ໄອ້ຈົວນ້ອຍກໍຖູແລ້ວນີ້. ຈະເລີນພອນ ໂຍມພໍ່ໂຍມແມ່ໃນໄລຟ໌ສົດ. ໂອ້ ໂຍມແມ່ໂນະ ໂຍມແມ່ພູມມະລິນ ໂຍມແມ່ໆ ປີ້ໆ ກາບນະມັດສະການ ຕິດຕາມແຕ່ຢູ່ວັດສະໝຸດປາການ. ຜູ້ໃດເນາະອັນນີ້? ຈະເລີນພອນເດີ. ຖ້າເຮັດສະຖານທີ່ນີ້ລຽບຮ້ອຍແລ້ວກໍດີໃຈແລ້ວ. ຖ້າປູກະເບື້ອງງາມບໍ່? ຖ້າປູກະໂລ້ນີ້ຈົວ ງາມແລ້ວເນາະ ບໍ່ມີຂີ້ຝຸ່ນແລ້ວເນາະ. ບໍ່ໄດ້ປູສາດກໍໄດ້ແລ້ວ. ປູຫຼືບໍ່ປູ? ຮະ? ເວລານັ້ນນະ ຮະ? ຖູງາມໆ ບໍ່ປູກໍໄດ້ເນາະ. ນັ້ນລະບໍ່ ຖ້າມັນແລ້ວເສັດຮຽບຮ້ອຍນະ ເຮົາກໍຊິໄດ້ເອົາອອກໝົດພວກອັນນີ້ນະ ພວກທູບຕຽນແມ່ນຫຍັງນີ້. ທຽນນີ້ບໍ່ໃຫ້ໄຕ້ໄດ້ແລ້ວ ປ່ຽນລະບົບໃໝ່ໄດ໋. ເພາະວ່າຖ້າໄຕ້ທຽນນີ້ມັນຈະເປື້ອນ ພໍເປື້ອນປຶບ ໄອ້ຈົວປຽກເອົາໄມ້ມາຂວັດກໍບໍ່ອອກ. ກໍຊິເບິ່ງ ບາງທີກໍຊິໄຕ້ຢູ່ທາງພຸ້ນ ໄຕ້ທູບທຽນນະເກັບໄວ້ ຫຼືວ່າບາງທີກໍມີແຕ່ດອກໄມ້ລະເອົາໄວ້ ໄວ້ທູບໄວ້ຕຽນ ໄວ້ທູບໄວ້ຕຽນ ຢ້ານໄຟໄໝ້. ເຈົ້າຄິດເບິ່ງແມ້ ກະໂລ້ປູງາມບໍ່ງາມເນາະ ທຽນຕົກໃສ່ລະເປື້ອນໄດ໋ນະ. ກໍມີແຕ່ເກັບ ທຽນກໍຊິເກັບ ໄຟກໍຊິເກັບ. ແຕ່ບາງຄົນກໍວ່າ ໂອ້ ຖ້າບໍ່ໄດ້ໄຕ້ທູບນີ້ຄືບໍ່ຂັງ ວ່າຊັ້ນ ຄືບໍ່ສັກສິດ. ແທ້ຈິງມັນສັກສິດບໍ່ສັກສິດ ມັນຢູ່ນຳຕົວເຈົ້າຂອງຫັ້ນນະ. ຖ້າຢາກໃຫ້ສິດກໍຕ້ອງສວດມົນພາວະນາ ມະຍາກະຕັງ ຂະນ້ອຍໂອນຕໍ່ຍອດນຳ. ໂອ້ 900,000 ຜູ້ໃດຊື້ຈັ່ງໃດ ຝາກຄອມເມັນແດ່ເດີ ຝາກບອກ ຊື່ຜູ້ໃດເນາະ ມະຍາກະຕັງ. ໂຍມແມ່ກອງມີ ໂຍມແມ່ບຸນມີຈາກອາເມລິກາ ເບິ່ງດູຮັບຈັກກ່ອງ ເພາະວ່າແມ່ເມດຕານີ້ຮັບໄປ 200 ແກັດ 200 ກ່ອງນະ ກ່ອງລະ 30 ກິໂລ ຖ້າຄິດເປັນເງິນກໍປະມານກ່ອງລະ 300 ບາດ ກ່ອງລະ 300 ບາດ 100 ກ່ອງກໍ 30,000 200 ກ່ອງກໍ 60,000 ນີ້ ເຫັນສົ່ງລາຍຊື່ມາລຽງໆໆຢູ່ ຮັບໄດ້ກໍເນາະ ລາວຖືກລອດຕະລີລາງວັນທີ 1 ຊີ້ເນາະ. ຍັງຊິຖືກອີກນີ້ນະ ເພາະວ່າເຮັດບຸນກັບພະອາຈານຕະຫຼອດ ຕະຫຼອດເດ້. ເຮັດບຸນກັບພະອາຈານຕັ້ງແຕ່ພຸ້ນ ຕັ້ງແຕ່ຢູ່ປະເທດໄທ ຊ່ວຍ ມື້ນີ້ກະທັກມາບອກວ່າຈອງ 60,000 ບາດ ກໍຄື 200 ກ່ອງ 200 ແກັດ. ໂອ້ ຜູ້ເພິ່ນມີນະ ຜູ້ບໍ່ມີກໍເອົາແຜ່ນໜຶ່ງ. ແມ່ຕຳແໜ່ງກະຈອງມາເທົ່າໃດລະ ເບິ່ງກ່ອນ ເຫັນແມ່ຕຳແໜ່ງບອກວ່າຢາກໄດ້ ໂຍມແມ່ຕຳແໜ່ງນີ້ເບິ່ງ ຢາກໄດ້ຈັກແຜ່ນນຳ ນະ ໂຍມແມ່ຕຳແໜ່ງ ຈະ 67 ແຜ່ນ 67 ແຜ່ນ 67 ແຜ່ນ ກະປະມານແຜ່ນລະ 90 ກະປະມານເກືອບ 7,000 ເນາະ. ແມ່ຕຳແໜ່ງ ເຫັນບອກວ່າ ທັກມາວ່າ ໂຍມແມ່ຈະຮ່ວມບຸນດ້ວຍ ຄະນະສາຍບຸນສາຍຍາດໄຕທຳ ຜູ້ເລັກຜູ້ນ້ອຍ ຜູ້ຮ້ອຍຜູ້ພັນ. ເອົາ ທັກທາຍຍາດໂຍມໃນເຟສບຸກສັກເລັກສັກນ້ອຍ ໂຍມແມ່ເດືອນນະພາ ໂຍມແມ່ສຸວະມານ ຄະນະສາຍບຸນ ໂຍມແມ່ພາຈາກໂຄລາດ ໂຍມຈາກກາລະສິນ. ສ່ວນຊີມັງນີ້ໜ້າຈະ ປາດໂທ້ ຂົນມາໃສ່ເລີຍຊີມັງ ທັງຊີມັງທັງຊາຍລະ ແມ່ອອກເອີຍ. ເຈົ້າຄິດເບິ່ງໄໝ ແມ່ນຫຍັງກະແມ່ນເງິນໝົດຄູ່ມື້ນີ້ເນາະ ວ່າຢູ່ບໍ່? ຖ້າບໍ່ມີເງິນນີ້ແມ່ນເຮັດບໍ່ໄດ້. ເອົ້າ ຊີມັງກະເຮັດບໍ່ເປັນ ກະຈຳເປັນໄດ້ຊື້ລະເນາະ. ບໍ່ແມ່ນວ່າໄປຄືສະໄໝກ່ອນນະ ໄປຖາກເອົາເປືອກໄມ້ມາຫຍ້ຳໆໆ ເອົາປູນ ເອົາຕີນຫຍ້ຳໆໆໆ ເສັດຮຽບຮ້ອຍໄປເປີະໃສ່ໄດ້. ຄູ່ມື້ນີ້ບໍ່ມີແລ້ວ ມີແຕ່ໄປຊື້ເອົາຢູ່ໂຮງງານພຸ້ນແຫຼະ. ຊາຍກໍຄືກັນ ສະໄໝແຕ່ກ່ອນເປັນຈັ່ງໃດ? ພາໄທບ້ານໄປ ພາອອກຕົນຍາດໂຍມໄທບ້ານໄປແບກເອົາຕາມຫ້ວຍຮ່ອງຄອງບຶງ ຕາມແມ່ນ້ຳ. ສະໄໝນີ້ເປັນຈັ່ງໃດ? ໂອ້ ພໍແຕ່ວ່າ ອາໂລ ເອົາມາສົ່ງຈັກສອງສາມລົດເດີ ແປັບດຽວໜຶ່ງ ປຶບໆໆໆ ມາແລ້ວ. ທັນສະໄໝນະ ທັນສະໄໝ. ສະໄໝນີ້ມັນຕ້ອງຕາມຍຸກຕາມສະໄໝໃດ໋. ບາງຄົນຍັງບອກວ່າ ໂອ້ຍ ອາຈານເອີຍ ປະຢັດເງິນ ວ່າຊັ້ນ. ປະຢັດເງິນຈັ່ງໃດ? ເອົາໄອ້ຈົວໄອ້ເນນເຮັດເອງ. ພໍດີລະ ເອົາໄອ້ຈົວໄອ້ເນນເຮັດລະ ປາດວ່າງູລອຍນ້ຳ ມັນປູກະໂລ. ເຖິງມີແຕ່ຜູ້ໃຫຍ່ໆ ບາດນີ້ ພໍດີລະ ປູກະໂລ ຄົດໄປອັນນີ້ ສາມມື້ໜຶ່ງໄດ້ຮື້ຖິ້ມໝົດລະ. ກໍເລີຍວ່າຊິໄດ້ຈ້າງນາຍຊ່າງອີກ ຈ້າງຊ່າງເພິ່ນຜູ້ມີສີມື ຜູ້ມີຝີມືເຮັດມັນຈະງາມ. ຖ້າໃຫ້ໄອ້ຈົວເຮັດ ຖ້າໃຫ້ຄູບາເຮັດ ພໍດີລະ ເຮັດເຕາະໆໆໆ ພໍອອກແມ່ອອກມາກໍເລີຍວ່າ ຊ່າງມາແຕ່ໃສ ວ່າຊັ້ນ. ເປັນຈັ່ງໃດ ງາມບໍ່? ບໍ່ຜ່ານ. ເຮັງຕັ້ງໃຈເຮັດເປັນວັດບ່ອນອອກຕົນຍາດໂຍມແວະມາກາບມາໄຫວ້ ມາສະຖານທີ່ ເຮົາຕ້ອງເຮັດໃຫ້ງົດໃຫ້ງາມ. ບັດນີ້ພໍຊື້ກະໂຫຼມາແລ້ວ ຊື້ປູນ ຊື້ຊາຍ ກໍຊິໄດ້ຫາເຈົ້າພົງເຈົ້າພາບທີລະອັນທີລະໜ້ອຍ. ຄິດໃນໃຈວ່າ ໂອ້ ກ່ອນຊິເຮັດໄດ້ສ່ຳນີ້ນະ ບໍ່ທຳມະດາເດ້. ກ່ອນຊິເຮັດໄດ້ສ່ຳນີ້ ໝົດໄປຫຼາຍລ້ານສົມຄວນນະ ເພາະວ່າຕັ້ງໃຈເຮັດໄວ້ ຮີບເຮັດ ເຮັດດີທຳດີ. ຖ້າເຮົາເຮັດດີທຳດີກໍມີຄົນຊ່ວຍ ຖ້າເຮົາເຮັດຊົ່ວທຳຊົ່ວກໍມີຄົນດ່າ. ນີ້ລະ ອອກຕົນຍາດໂຍມ ຖ້າໄດ້ສ້າງນຳກັນ ຜູ້ໃດມາເຫັນກໍຍົກມືສຸດຊອກ ໂອ້ ໄດ້ເຫັນແຕ່ໃນເຟສບຸກ ໄດ້ເຫັນແຕ່ໃນໂທລະສັບ ວ່າຊັ້ນ. ມື້ນີ້ໄດ້ມາເຫັນຕົວຈິງ ມື້ນີ້ໄດ້ມາເບິ່ງຕົວຈິງ ເຫັນແລ້ວສະອອນ ອອນຊອນ. ທັງສາລາ ທັງຖ້ຳນ້ຳຕົກ ທັງລານທຳ ເຮັດແລ້ວງົດງາມ. ບາງຄົນມາວັດພະອາຈານ ໄປເຂົ້າຫ້ອງນ້ຳເກືອບຊົ່ວໂມງ ກໍເລີຍຖາມວ່າ ເປັນໃດຄືເຈົ້າຄືເຂົ້າຫ້ອງນ້ຳດົນແທ້? ສະອອນ ວ່າຊັ້ນ. ຢູ່ເຮືອນຂ້ານ້ອຍລະບໍ່ມີ ວ່າຊັ້ນ. ຢາກໄດ້ເອົາໄປຕັ້ງຢູ່ເຮືອນຂ້ານ້ອຍເດ້ ວ່າຊັ້ນ. ພະອາຈານກໍເລີຍວ່າ ໂອ້ຍ ອັນນີ້ກໍບໍ່ແມ່ນຂອງຂ້ອຍດອກ ຂອງສ່ວນລວມ. ໂອ້ ຄືງາມແທ້ ເຂົ້າແລ້ວມາລູບເບິ່ງ ລູບເບິ່ງເສັດແລ້ວເຂົ້າໄປອີກ. ພະອາຈານຄິດໃນໃຈວ່າ ບໍ່ແມ່ນເຈົ້າເຂົ້າໄປນອນຢູ່ຫ້ອງນ້ຳບໍ່ຈັກ. ເອົາ ເຮັດຫ້ອງນ້ຳກໍຫຼູບໍ່ຫຼູ ງາມບໍ່ງາມ ກໍເປັນຂອງສ່ວນລວມຂອງວັດນີ້ນະ. ບໍ່ແມ່ນຂອງຜູ້ໃດຜູ້ໜຶ່ງ ເປັນຂອງສາທາລະນະ ເປັນຂອງລວມ ບໍ່ມີຜູ້ໃດເປັນເຈົ້າຂອງ. ມີແຕ່ເຮົາເປັນຜູ້ຮັກສາ. ເຫັນບໍ່ ຈຸພໍ່ອອກແມ່ອອກເພິ່ນມາ ມາຮອດກໍມາລູບມາຄຳ ໂອ້ຍ ຈະແມ່ນງາມແທ້ໆ. ພໍລູບພໍຄຳ ພໍຊົມຫ້ອງນ້ຳເສັດຮຽບຮ້ອຍ ກໍມາກາບພະ ພໍກາບພະກໍຊົມອີກນະ ປ້າ ອາຈານຈັ່ງແມ່ນເກັ່ງເນາະ ວ່າຊັ້ນ. ເຮັດໄດ້ຈັ່ງໃດ ຫ້ອງນ້ຳກໍງາມໆ ສາລາກໍງາມໆ ໃກ້ແລ້ວລະ. ພະອາຈານກໍເລີຍວ່າ ເອົ້າ ຖ້າມີພະເຈົ້າຢູ່ຫົວ ຖ້າມີທ່ານໄກສອນນີ້ ເຮັດຫຍັງກໍເປັນໝົດ ເຮັດຫຍັງກໍງາມ. ເລີຍບອກວ່າ ຖ້າໄດ້ເຮັດໄດ້ທຳ ຕ້ອງເຮັດງາມໆ ເຮັດໃຫ້ປານີດ ຄືຈັ່ງຊີ້ລະ. ຖ້າບໍ່ປູກະໂລ້ ບໍ່ປູກະເບື້ອງກໍໄດ້ເດ້ ອັນນີ້ນະ ນັ່ງໄດ້ ແຕ່ມັນບໍ່ງາມ. ພໍ່ອອກແມ່ອອກມາ ມານັ່ງມາກາບ ຍັງຢ້ານເປື້ອນກົ້ນຢູ່. ເອົາ ລອງເບິ່ງ ພະອາຈານຊິປູກະເບື້ອງງາມໆ ກະໂລ້ງາມໆ ເຮັດຄັກໆ ຂັດມັນດີໆ ໃຫ້ມັນເຫຼື້ອມມາບໆໜ້ອຍ. ອອກຕົນຍາດໂຍມມາກໍຊິໄດ້ປົດເກີບຢູ່ພຸ້ນ. ປົດເກີບກໍຢ່າເຮັດໄດ້ຄືຄະນະສາຍບຸນເຮົາໄປ ເກີບໃຜເກີບມັນກໍແທ້. ອັນນີ້ໄປຄະນະໄປບຸນຍັງບໍ່ທັນຮອດໃສ ຂຶ້ນລົດທົວ ປົດຢູ່ທາງພີ້ ຈັກເກີບຜູ້ໃດ. ມີແມ່ເຖົ້າໜຶ່ງຫັ້ນເນາະ ລືມເກີບຢູ່ວັດອາຈານວ່າຊັ້ນ. ຟ້າວເດ້ຊະ ນຶກວ່າຂຶ້ນຄັນໄດ ປົດເກີບຢູ່ວັດພີ້ແຫຼະ ປົດນຳບ່ອນຕີນລົດເມເນາະ. ເຂົາກໍເລີຍຖາມວ່າ ເອົາ ແມ່ຕູ້ບໍ່ເອົາບໍ່ເກີບນີ້ວ່າ. ກໍເລີຍບອກວ່າ ມື້ນັ້ນຕອນເຊົ້າຫັ້ນຫຼົງເກີບກັນລະຈຸໜຶ່ງ ງຶດ ມີແມ່ຕູ້ໜຶ່ງ ນ້ຳໜັກປະມານ 80 ນ້ຳໜັກປະມານ 80 ພັດຜູ້ໜຶ່ງພັດຫຼົງເກີບລາວ ບາດນີ້ ຫຼົງເກີບພັດຈົ່ງໄວ້ເກີບສົ້ນຢອງຫັ້ນໃຫ້ລາວເນາະ. ພະອາຈານເຫັນ ຕາຍແມ່ໃຫຍ່ເອີຍ ຈະໄປໃສ່ໄດ້ຈັ່ງໃດບາດນີ້. ລາວກໍວ່າ ສູ ລາວກໍດ່າ ແລ້ວລາວກໍຫຼົງດ່າ ຜີຫ່າສູເອີຍ ໃຜເອົາເກີບກູໄປວະ ຊິໃຫ້ກູໃສ່ເກີບສົ້ນຢອງພໍດີລະ ຫັກຮອດສົ້ນພຸ້ນນະ. ຖາມໄປຖາມມາ ຈັກເກີບຜູ້ໃດລະມື້ນັ້ນນະ ຜູ້ໃດຫຼົງ ຮະ ຈັກຜູ້ໃດຫຼົງເກີບ. ເອົ້າ ຄົນເປັນ 200-300 ເນາະ ຜູ້ຂຶ້ນຜູ້ລົງ ຜູ້ລົງຜູ້ຂຶ້ນ ຟ້າວເດ້ຊະ. ບອກວ່າ ເອົ້າ ຂຶ້ນລົດເດີ ໄປໄດ໋ ໄປໄດ໋ ທາງພີ້ກໍບອກວ່າໄປໄດ໋ ຍັງບໍ່ທັນໄດ໋. ພໍຂຶ້ນປຶບ ມັນຟ້າວເດ້ຊະ ຢ້ານບໍ່ທັນເດ້ ຈັກເກີບເພິ່ນເກີບໂຕລະ ຢາກຫົວໄດ໋ ອີນາຍອ້ວນໆ ເພິ່ນລືມ ເຂົາຈົ່ງເກີບສົ້ນຢອງໄວ້ໃຫ້ເພິ່ນ. ພະອາຈານກໍເລີຍບອກວ່າ ເອົາບໍ່ເກີບພະອາຈານ ຄັນວ່າ ຖ້າມີກໍຢືມແດ່ຕິ. ພໍເອົາຍື່ນໃຫ້ ພັດເປັນຈັ່ງໃດ ຮອດບໍ່ເຂົ້າຮອດຕີນ ຄືຕຸ້ຍໂພດ. ໂອ້ ມື້ນັ້ນລະກໍເວີຫວາໄປໄດ໋ມື້ນັ້ນນະ. ຖ້າບໍ່ໃສ່ເກີບນະ ໄປນຳໝູ່ ດຽວໝູ່ເຂົາວ່າຜີບ້າໃຫ້ເອົາ. ພະອາຈານກໍເລີຍວ່າ ເກີບອີແຕະແຖວນີ້ມີບໍ່? ມື້ນັ້ນພັດເຊົ້າໂພດ ມື້ນັ້ນໄປເຊົ້າໂພດ ກໍເລີຍອ້າຍຈົວກໍບໍ່ທັນໄດ້ເອົາເກີບລົງມາ. ກໍເລີຍອົດຫົວ ອົດຫົວບໍ່ອົດຫົວຫຍັງ ອົດຫົວແມ່ອອກລືມເກີບ ລືມເກີບ. ນັ້ນລະບໍ ອັນຜູ້ລືມເກີບ ອັນຍັງບໍ່ທັນຢາກຫົວຊ້ຳ ອັນຜູ້ລືມແຂ້ວປອມຫັ້ນລະ ພະອາຈານວ່າ. ພະອາຈານບອກແລ້ວວ່າ ໄປໃສມາໃສໃຫ້ເບິ່ງ ສາຍສົ່ງສາຍສາດ ໂທລະສັບ ພັດລົມ ແມ່ນຫຍັງໃຫ້ເບິ່ງ ກະປອກກະເປົາ ກະປອກກະເປົາຢູ່ໃນຫອກໃນຫ້ອງ ສາຍຄໍ ສາຍຄໍແຫວນແມ່ນຫຍັງໃຫ້ເບິ່ງ. ເສັດຮຽບຮ້ອຍ ເພິ່ນກໍວ່າ ຂ້ານ້ອຍເບິ່ງດີຄັກແລ້ວວ່າຊັ້ນ. ຂ້ານ້ອຍເບິ່ງດີແລ້ວລະອາຈານ. ເສັດຮຽບຮ້ອຍ ລືມບໍ່ລືມຫຍັງ ລືມແຂ້ວປອມ. ໄປຮອດກະຈົ່ມອີກໄດ໋ ຕາຍ ອາຈານອີເລີດ ຂ້ານ້ອຍຈັ່ງແຂ້ວ ຍ່ຳເຂົ້າໄດ້. ເສັດຮຽບຮ້ອຍ ເພິ່ນໄດ້ຈຸບໆເລຍໆ ຈຸບໆເລຍໆແລ້ວບັດ ບໍ່ມີຂາ ບໍ່ມີແຂ້ວຍ່ຳເຂົ້າ. ບໍ່ຕ່າງກັບໄອ້ຈົວສັກຫັ້ນແຫຼະ. ເຂົາຖາມວ່າ ເປັນຫຍັງຈົວຊ້າງຍັງໄດ້ກິນເຂົ້າຕົ້ມ? ໂອ້ຍ ເຈັບແຂ້ວແມງ. ກໍເລີຍບອກວ່າ ໂອ້ ໄປຫຼາຍຄົນກໍຫຼາຍອັນ ມ່ວນກຶບ ໄປງານແຕ່ລະງານ. ປານນັ້ນແມ່ອອກຍັງຢາກໃຫ້ພາໄປອີກໄດ໋ນະ ອາຈານພາໄປອີກແດ່ ວ່າຊັ້ນ. ພະອາຈານກໍເລີຍ ເອີ ໄປກໍເບິ່ງໄດ໋ບາດນີ້ນະ. ໄປ ບາດນີ້ໄປກໍເບິ່ງແລ້ວບາດນີ້ ໄດ້ຫໍ່ເຂົ້າໄປກິນແລ້ວບາດນີ້ ຟ້າວ ມ່ວນ. ບາງຄົນນີ້ບໍ່ໄດ້ກິນຮອດເຂົ້າ ອີ່ມບຸນ. ອີ່ມບຸນເດ້ ອີ່ມບຸນ ອີ່ມບາລະມີ ມ່ວນ. ເຂົາຖາມວ່າ ເອົ້າ ຄືບໍ່ກິນເຂົ້າ? ໂອ້ ອີ່ມບຸນ ວ່າຊັ້ນ. ອີ່ມບຸນ ອີ່ມບາລະມີ. ພໍມາຮອດວັດປ່າດອນບ້ານເທື່ອນ ເອົາ ກິນເຂົ້າບໍ່? ໂອ້ ຖ້າກູບໍ່ກິນນີ້ ກູກໍຊິຄືບໍ່ເມືອຮອດເຮືອນຫັ້ນລະ ເລີ່ມຫິວເຂົ້າແລ້ວ. ເອີ ມັນສອງມື້ແລ້ວບໍ່ໄດ້ກິນເຂົ້າ ຊິຕາຍແທ້ໄດ໋ເນາະ. ມາຮອດວັດປ່າດອນບ້ານເທື່ອນ ເພິ່ນໄດ້ກິນແກງເຫັດ ມື້ນັ້ນເຂົາເຮັດຫຍັງມາຕ້ອນຮັບນະ? ເຝີ ເຂົ້າເມົາ ຕຳໝາກກອກ ໝາກກ້ວຍ ໝາກຮອກ ໝາກຫຸ່ງ ແກງຮອກ ແກງເຫັດ ເສັດຮຽບຮ້ອຍ ແມ່ໃຫຍ່ໜຶ່ງຫັ້ນ ຍັງເສຍດາຍກິນ ຍັງຫໍ່ກັບ. ເອີ ຫຼາຍແມ່ໃຫຍ່ຢູ່ເນາະ. ໂອ້ ເຂົາກໍໃຈດີເດ້ ເຂົາກໍຫໍ່ໃຫ້ວ່າຊັ້ນ. ໂອ້ ເຫັນແລ້ວກໍດີອົກດີໃຈ. ບາງຄົນເນາະ ບໍ່ເຄີຍຊີມເຂົ້າເມົາແຊບເດ້ ຫຍຸ້ມ ປາກນີ້ກໍມີ ມືນີ້ກໍມີ ຫຍຸ້ມແຊບເດ້ລະ. ເສັດຮຽບຮ້ອຍ ຍັດໃສ່ຖົງອີກ. ໂອ້ຍ ມ່ວນ. ກໍສະໄຕຜູ້ເຖົ້ານັ້ນແຫຼະນະ ສະໄຕຜູ້ເຖົ້ານັ້ນແຫຼະ. ບາງຄົນກໍ ໂອ້ຍ ຂ້ານ້ອຍນີ້ນະ ເອີ ຊິເອົາເມືອຕ້ອນຜົວວ່າຊັ້ນ. ເອີ ເອົາເມືອຕ້ອນຫຼານ ເຂົາບໍ່ເຄີຍກິນ ແຊບວ່າຊັ້ນ. ພະອາຈານກໍເລີຍແຊວ ອ້າວ ຜູ້ໃດຫໍ່ຫຼາຍແມ່ນມື້ນີ້ບໍ່ຖືກເລກເດີ ປະກະທັນຫັນເລີຍ. ເພິ່ນຢ້ານບໍ່ຖືກເພິ່ນ ກໍເລີຍບອກວ່າ ໂອ້ ໄປນຳກັນຫຼາຍຄົນກໍມ່ວນໆ. ເອີ ແມ່ໃຫຍ່ດອນໄດ້ຫຍັງມາແດ່? ກຳເຂົ້າເມົາພ້ອມຫັ້ນນະ ສົມພໍນະ. ນະ ເອີ ເອົາໄປໃຫ້ແມ່ກິມບໍ່? ແມ່ໃຫຍ່ນະ ເອີ ນັ້ນລະບໍ່ ສົມພໍແລ້ວລະ ຈະເຈັບແຂນ ຫິ້ວເຂົ້າເມົາຫຼາຍ. ເອີ ນັ້ນລະບໍ່. ໂອ້ ແຕ່ວ່າໄປກາບຫຼວງພໍ່ສຸລິຍັນ ເພິ່ນກໍເມດຕາ ເມດຕາ. ໄປກາບຫຼວງປູ່ສິລາ ເພິ່ນກໍເມດຕາ ເມດຕາ ເມດຕາລູກ ເມດຕາຫຼານນະ. ພໍມາກາບຫຼວງປູ່ກໍ ໂອ້ ພໍ່ອອກແມ່ອອກກໍຈົນໄຫ້. ຄະນະສາຍບຸນຢູ່ບ້ານປືກໍມາຕ້ອນຮັບຕັ້ງແຕ່ເຊົ້າຈົນຮອດ 5 ໂມງແລງ ເປັນຕາອີດູຕົນເຂົາເຈົ້າ. ເຂົາຖາມ ມື້ໃດອາຈານລິນຈະມາຮອດ? ພະອາຈານກໍເລີຍບອກວ່າ ໂອ້ຍ ຂ້ອຍກໍກຳລັງເດີນທາງເດີແມ່ອອກເດີ ກຳລັງເດີນທາງມາຮອດມາເຖິງ. ເອີ ພໍ່ອອກແມ່ອອກໄປຫຼາຍຄົນ ໄດ້ປັດໄຈ 200,000 ກວ່າບາດນ້ອຍໆ 200,000 ບາດຕົ້ນໆນີ້ລະ ກໍເລີຍໄດ້ຖວາຍ ຊ່ວຍພໍ່ແມ່ຄູບາອາຈານສ້າງວັດສ້າງວາ ຈ່າຍຄ່ານ້ຳຄ່າໄຟ ໃຊ້ໃນສິ່ງທີ່ຄວນຈຳເປັນ ຄວນທີ່ໃຊ້ ກໍມ່ວນໄປ. ຖ້າໄປຂ້າງໜ້ານີ້ລົງຊື່ຄະແນ ໄປຂ້າງໜ້ານີ້ນະ ລົງຊື່ຕິດເບີ ເບີນັ້ນເບີນີ້ເບີນີ້. ອັນມາວຸ້ນ ອັນຕອນຢູ່ດ່ານນີ້ກໍພຸ້ນໜຶ່ງ ຊຸມໜຶ່ງກໍແລ່ນຂຶ້ນແລ່ນລົງ ຂ້ານ້ອຍຢາກເມືອຄັນນີ້ນະ. ເອີ ພະອາຈານ ເອີ ໂດຍ ໄດ້ລະເນາະ ໄດ້ລົດຂຶ້ນລະ ເສັດຮຽບຮ້ອຍ ຫອບກະເປົາຂຶ້ນທາງນັ້ນນະ. ໂອ້ ບໍ່ແມ່ນ ຫຼົງລົດ ຫອບຂຶ້ນອີກ. ຄົນບໍ່ຄົນຜູ້ເຖົ້າຟ້າເອີຍ ເຂົາບອກວ່າ ບໍ່ ໃຫ້ຜູ້ໜຸ່ມເພິ່ນຫິ້ວໃຫ້. ບໍ່ ຢ້ານເຂົາເມົາກູຕົກ ວ່າຊັ້ນ. ຢ້ານເຂົາເມົາເພິ່ນເຮ່ຍເດ້ ມັນຫໍ່ໃສ່ຖົງຢາງ ເອົາລຸງຕຸງນັງເນາະ. ຈັກເຂົາເມົາ ອັນເຂົາເມົາຕົກ ອັນຢ້ານບໍ່ຊ້ຳ ຢ້ານໄອ້ຫຼຽນຫຼວງປູ່ສິລາຕົກເນາະ. ບາງຄົນບູຊາເອົາ ໂອ້ ຫຼາຍອົງໃດ໋ ບູຊາເອົາມາຄ້ຳມາຄູນກັນນີ້ລະ ບາລະມີໃຜບາລະມີມັນ ສັດທາໃຜສັດທາມັນ ຫ້າມບໍ່ໄດ້ ພໍ່ອອກແມ່ອອກເອີຍ. ຖ້າມີໂອກາດມີຄັ້ງໜ້າພຸ້ນແລ້ວຈະໄດ້ພາໄປ. ເພາະວ່າໄປເມື່ອກີ້ນີ້ນະ ສະເພາະຄ່າລົດທົວ ຄ່າລົດທົວນີ້ ລວມທັງຄ່າລົດທອກລົດທົວ ຄ່າດົງຄ່າດ່ານ ຄ່າກອກຄ່າໄກນີ້ 200,000 ບາດ ຄ່າຮອກຄ່າຫ້ອງອີກ ໂອ້ ໝົດຫຼາຍປະໂທ. ແມ່ເດືອນໄປຈອງໂຮງແຮມໄວ້ໃຫ້ຈຸພໍ່ອອກແມ່ອອກໄປ ຖ້າບໍ່ຈອງກໍບໍ່ມີບ່ອນນອນ. ຖ້າໄປນອນສຸ່ມສີ່ສຸ່ມຫ້າກໍບໍ່ໄດ້ເດ້ ລະດັບເສດຖີເມືອງລາວໄປຊີ້ເນາະ. ເສດຖີເມືອງລາວໄປ ບໍ່ເສດຖີຈັ່ງໃດ ເຫັນຫຍັງຊື້ໝົດ ປ້ຳໃດກໍແວະ ແວະ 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 ແວະປ້ຳແຕ່ລະປ້ຳ ແວະໝົດຊຸປ້ຳ. ພະອາຈານຖາມວ່າຮອດໃສແລ້ວ? ພີ້ນາ ຍັງແວະປ້ຳພີ້ນາ. ມື້ເຊົ້ານີ້ລົງກິນແຈ່ວມາເຜັດຫຼາຍໂພດ ເຂົ້າຫ້ອງນ້ຳ ບັດນີ້ມາຫຼາຍຄົນເຂົ້າ ມັນທາກັນລະບັດນີ້. ແຕ່ໄດ້ຍ້ອນແຕ່ບໍ່ມີພໍ່ອອກແມ່ອອກເປັນລົມ ໄດ້ຍ້ອນແຕ່ບໍ່ມີພໍ່ອອກແມ່ອອກທ້ອງຊອກທ້ອງເສຍ. ບາງຄົນມີໄດ໋ ບາງຄະນະເນາະ ເພິ່ນຟ້າວກິນເດ້. ຄືພະອາຈານໄປຊຸດໜຶ່ງ ນັ່ງລົດຕູ້ແມ່ອອກ ບັດນີ້ໄປນີ້ປະມານສາມລົດຕູ້ນີ້ແຫຼະ ສີ່ລົດຕູ້ ໄປປຶບ ບັດນີ້ພະສັ່ງອາຫານທະເລ ບັດນີ້ ອາຫານທະເລມີສົ້ມຕຳແດ່ ມີຫອຍແຄງແດ່ ມີປູແດ່ ມີຜັດຜົງກະຫຼີ່ແດ່ ເສັດຮຽບຮ້ອຍ ແມ່ໃຫຍ່ນັ້ນວ່າບໍ່ເຄີຍກິນ ບາດນີ້ອາຫານແຊບ ຟາດຈົນ ເຂົາບອກ ໄປ ອີ່ມແລ້ວບໍ? ບູ້ ກູເສຍດາຍມັນນະ. ຕັກກິນ ຕັກກິນ ເຂົາຈະວ່າ ອີ່ມແລ້ວບໍ? ໂອ້ ອັນນີ້ກໍຖ້າຊິຖິ້ມກໍເສຍດາຍ ຖ້າບາຍກໍຂີ້ລ້ຽນ ມາ ກູກິນໃຫ້ໝົດຊະ. ກິນໄປ ກິນໄປ ບັດນີ້ຮອດ ຜ່ານໄປປະມານຊົ່ວໂມງໜຶ່ງ ເປັນຈັ່ງໃດ? ໄປປ້ຳແລ້ວກໍ ສູ ຈອດໃຫ້ກູແດ່ ຈອດໃຫ້ກູແດ່. ເປັນຫຍັງ? ໂອ້ ກູກິນຫຼາຍໂພດລະເຈັບທ້ອງ. ບັດນີ້ໄປລົງໄປນັ່ງຢູ່ຫ້ອງນ້ຳກໍເກືອບຊົ່ວໂມງ ອັນນັ້ນກໍໄດ້. ເອົ້າ ເຫັນບໍ່ລະ ອາຫານທະເລມັນອອກລິດ ຈັກສົ້ມຕອກສົ້ມຕຳແມ່ນຫຍັງ ແມ່ນເຂົ້າທ້ອງເຈົ້າຂອງໝົດ. ກໍເລີຍຫຼາຍຄົນກໍຫຼາຍຢ່າງ ກໍເລີຍບອກວ່າຖ້າໄປຂ້າງໜ້າກໍເຊບຕີ້ເຈົ້າຂອງເດ້. ອັນນັ້ນຍັງທຳມະດາ ໄປບຸນນຳກັນຫຼາຍຄົນ ຄືເຮົາໄປນີ້ນະ. ເມື່ອກີ້ນີ້ຮ້ອຍເທົ່າໃດລະວະ? ສະເພາະລົດທົວນະ 171 ຄົນ. 171 ຄົນນັ່ງນຳລົດທົວ ແລ້ວກໍພໍ່ອອກແມ່ອອກໄກພ້ອມ ແລ້ວກໍລົດຕູ້ຕ່າງຫາກ. ຄືຕອນໄປທອດຜ້າປ່າຢູ່ທາງແຖວອັນນັ້ນນະ ມີແມ່ຕູ້ໜຶ່ງລາວອ່ານໜັງສືບໍ່ໄດ້ ແມ່ອອກຄົນໄທນີ້ແຫຼະ ຄະນະສາຍບຸນຢູ່. ເຊົ້າກໍບອກວ່າ ໂອ້ ໄປນຳກັນຫຼາຍຄົນ ອັນນີ້ຊິສູເບິ່ງເອົາກູໄດ້ໃດ ວ່າຊັ້ນ. ພໍດີວ່າມື້ເຊົ້ານີ້ ລູກສາວໃຫ້ບັດ ATM ມາ ອັນບັດກົດເງິນຫັ້ນນະ. ເສັດຮຽບຮ້ອຍ ເຂົາກໍບອກ ລູກສາວບອກວ່າ ລະຫັດຈັ່ງຊັ້ນຈັ່ງຊີ້ ຊະກໍເອົາໄປແລ້ວ ແມ່ຢາກໄດ້ເທົ່າໃດກົດເອົາເດີ. ໄປຮອດຊະກໍໄປແລ້ວ ບັດນີ້ໄປເຫັນບ່ອນຕູ້ ຊະວ່າ ຖ້າບ່ອນໃດຕູ້ຂຽວໆ ແລ້ວແມ່ນບ່ອນນັ້ນລະ ຕູ້ກະສິກອນ ທະນາຄານກະສິກອນ. ຊະກໍວ່າ ຖ້າແມ່ນຕູ້ສີຂຽວແບບມີຮູບເປັນຄືຄ້າຍໆໃບໄມ້ຫັ້ນລະ ແມ່ໄປກົດເອົາຢູ່ນັ້ນເດີ ຢາກໄດ້ເທົ່າໃດ. ຊະກໍລົງແລ້ວ ບັດນີ້ຊະກໍລົງໄປກົດເນາະ. ທີແລກເຂົາກໍຈອດ ປຕທ ມັນກໍມີອັນນັ້ນ ເສັດຮຽບຮ້ອຍ ຊະກໍກົດຕອກແຕກຕອກແຕກ ບໍ່ຮູ້ກົດເດ້ ກົດໃສ່ 100 ມັນກໍອອກມາ 100 ເນາະ ອອກມາ 100 ບາດປຶບ ພໍຜ່ານປ້ຳອັນນັ້ນ ເຫັນຕູ້ສີຂຽວ ສູໆ ຈອດໃຫ້ກູກ່ອນ. ເຂົາກໍນຶກວ່າແມ່ຕູ້ນີ້ເຈັບທ້ອງ ເຂົາກໍຈອດເຂົ້າອີກ ລົງໄປກົດອີກ ກົດອີກ 100 ເພິ່ນວ່າ ຕາຍ ເຮົາຊິໄປທອດຜ້າປ່າສີ່ຫ້າວັດ ໄດ້ທີລະ 100 ນີ້ກໍບໍ່ຄືຕິກູ. ໄປອີກ ຜ່ານປ້ຳເຫັນໄອ້ຕູ້ກະສິກອນ ຕົບບ່ອນເບາະອີກ ຈອດໃຫ້ກູແດ່ ຈອດໃຫ້ກູແດ່. ໂຊເຟີຖາມວ່ານະ ເຈົ້າຊິຈອດລົງເຮັດຫຍັງຍາຍ ວ່າຊັ້ນ. ກູຊິລົງກົດເງິນນີ້ນະ. ເອົ້າ ເມື່ອກີ້ນີ້ບໍ່ໄດ້ກົດຫວາ? ກົດບໍ່ເປັນ ກົດໄດ້ເທື່ອລະ 100. ໂອ້ຍ ຕາຍ ກົດບໍ່ເປັນກໍບໍ່ບອກເນາະ. ບາດນີ້ໃຫ້ໂຊເຟີລົງກົດໃຫ້ ບາດນີ້ ພໍລົງກົດໃຫ້ ໂຊເຟີກໍກົດແລ້ວບາດນີ້. ພໍກົດໄປກົດມາກໍເລີຍຖາມວ່າ ເອົ້າ ມັນໝົດແລ້ວໃດ໋ໃນ ATM ນີ້ນະ ໝົດເງິນ. ກໍເລີຍບອກວ່າ ໂອ້ ໄປຫຼາຍຄົນກໍຫຼາຍອັນ. ໄປຫຼາຍບ່ອນກໍຫຼາຍ ເຫັນຫຼາຍທີ່ ກໍດີແລ້ວ ຄະນະເຮົາໄປຮອດຈອດເຖິງ ມາຮອດມາເຖິງ. ບາງຄົນກໍໝົດຫຼາຍຢູ່ໃດ໋ ແມ່ອອກຄຳພວງກໍໝົດຫຼາຍ ແຈກພ້ອມ ແຈກຕິບພ້ອມ. ແມ່ນແຈກຄັນໃດ? ແຈກຄັນເຮຍຄູນບໍ່? ແຈກຄັນໃດ? ຮະ? ຄັນສອງເນາະ ຄັນສອງຫຼືຄັນສາມ. ແມ່ແອກໍ ໂອ້ຍ ຂ້ອຍຢາກຫົວແມ່ແອຂ້ອຍລະ ລູກຊາຍເພິ່ນຕົວະ. ແມ່ແອວ່າຈັ່ງໃດ? ລູກຊາຍເພິ່ນຕົວະວ່າ ໂອ້ ແມ່ແອມີໂຊກສາມໂຕ ເພິ່ນກໍຟ້ອນອ້ອມລຳວົງ. ລູກຊາຍເພິ່ນຕົວະ ຍັງບໍ່ທັນໄດ້ທັກຫາແມ່ແອຊ້ຳເດ້. ກໍເວົ້າສ້າງເວົ້າຫຍອກລະ ໂອ້ຍ ຜູ້ຊິລໍຄວາມຫວັງຢູ່ເນາະ. ກໍມ່ວນໄດ໋ ເອົາຫຼານຊາຍໄປໄດ້ ເອົາລູກສາວໄປໄດ້ ເອົາແຈ່ວປາແດກໄປຖວາຍວັດນັ້ນວັດນີ້. ແຈ່ວປາແດກລາວເຮັດແຊບໄດ໋. ກໍເລີຍແຕ່ລະຄົນກໍມ່ວນ. ລາວເອົາເຜິ້ງ ແມ່ແອລາວສັ່ງຊື້ເດ້ ເອົາເຜິ້ງ ເອົາທຽນເຜິ້ງ ເອົາທຽນອັນໄປຖວາຍຫຼວງປູ່ຫຼວງຕາ ຄູບາອາຈານ ຖວາຍເພິ່ນ ທຽນເຜິ້ງສົດໆນີ້ລະ ກໍເລີຍໄດ້ບຸນໄດ້ກຸສົນນີ້ລະ. ເພາະສະນັ້ນ ຖ້າໄປໂອກາດໜ້າພຸ້ນລະ ດຽວຫາຈັດໂອກາດວ່າງໆກ່ອນ. ຊ່ວງນີ້ຢູ່ວັດກ່ອນ ຊ່ວງນີ້ນະ ຢູ່ວັດຫາປັດຈຸປັດໄຈ ຈ່າຍຄ່າກະເບື້ອງ ຈ່າຍຄ່າກະໂຫຼ ຈ່າຍຄ່ານາຍຊ່າງກ່ອນ. ເພາະວ່າມື້ນີ້ກໍຈ່າຍໄປໃຫ້ກະເບື້ອງກໍ 200 ກວ່າລ້ານ 200 ກວ່າລ້ານ ໝົດເຄາະໃນກະເປາະກະເປົາ ຈົນໄດ້ທຸບຮອດກະປຸກອອມຊອບອອມສິນ. ເອົາ ບໍ່ເອົາ ຖ້າບໍ່ທຸບນະ ກະດຽວເຂົາກໍເວົ້າ ເອົາ ພະຄືວ່າເວົ້າຈັ່ງຊັ້ນຈັ່ງຊີ້ ກໍເລີຍວ່າ ເອົ້າ ມີແຕ່ໃດກໍເຄາະຄອດສ້າງສາພັດທະນາ. ອັນນີ້ແຫຼະ ພະອາຈານຍັງວ່າ ພະອາຈານຍັງເວົ້າບອກ ຖ້າເຮົາເຮັດດີນະ ຍ່ອມມີອຸປະສັກ ຍ່ອມມີມານ ມານບໍ່ມີ ບາລະມີບໍ່ເກີດ. ແຕ່ຖ້າເຮົາດີແທ້ໆນະ ຕົກນ້ຳບໍ່ໄຫຼ ຕົກໄຟບໍ່ໄໝ້ ທອງມັນເຂົ້າໄຟ ມັນກໍຍັງເປັນທອງ ມັນລົງນ້ຳ ມັນກໍຍັງເປັນທອງ. ເພາະສະນັ້ນແຫຼະ ພໍ່ອອກແມ່ອອກ ໃຫ້ເຊື່ອໝັ້ນໃນຄຸນງາມຄວາມດີ ເຊື່ອໝັ້ນໃນຄຸນງາມຄວາມດີ ເຊື່ອໝັ້ນໃນບຸນໃນກຸສົນ ຢ່າງທີ່ເຮົາໄດ້ເຮັດໄດ້ທຳນີ້ລະ. ເພາະສະນັ້ນ ຕຽມຕົວສວດມົນເນາະ. ພໍ່ໃຫຍ່ຖວາຍນ້ຳເຕົ້າຫູ້ກັບແລ້ວບໍ່ຍັງ? ຢູ່ໃສແລ້ວລະ? ໂອ້ ບາດນັ້ນຍັງຄ່ອຍຮັບພອນໄດ້. ສວດມົນກ່ອນ. ອ້າວ ສາທຸ ສາທຸ. ດຽວເຮົາຫັນໜ້າທາງພີ້ ຈາກບໍ່ໄຫຼໄປເບິ່ງພະຢູ່ຂ້າງນອກ. ຕຽມພ້ອມແລ້ວ. ອະລະຫັງ ສຳມາສຳພຸດໂທ ພະຄະວາ ພຸດທັງ ພະຄະວັນຕັງ ອະພິວາເທມິ. ສະວາກຂາໂຕ ພະຄະວະຕາ ທຳໂມ ທຳມັງ ນະມັດສາມິ. ສຸປະຕິປັນໂນ ພະຄະວະໂຕ ສາວະກະສັງໂຄ ສັງຄັງ ນະມາມິ. ນະໂມຕັດສະ ພະຄະວະໂຕ ອະລະຫະໂຕ ສຳມາສຳພຸດທັດສະ. ນະໂມ ພະຄະວະໂຕ ອະລະຫະໂຕ ສຳມາສຳພຸດທັດສະ. ນະໂມຕັດສະ ພະຄະວະໂຕ ອະລະຫະໂຕ ສຳມາສຳພຸດທັດສະ. ນະໂມຕັດສະ ພະ ະຣະຫະໂຕ ສຳມາສຳພຸດທັດສະ. ພຸດທັງ ສະລະນັງ ກັດສາມິ ທຳມັງ ສະລະນັງ ກັດສາມິ ສັງຄັງ ສະລະນັງ ກັດສາມິ ທຸຕິຍຳປິ ພຸດທັງ ສະລະນັງ ກັດສາມິ ທຸຕິຍຳປິ ທຳ ມັງ ສະລະນັງ ກັດສາມິ ທຸຕິຍຳປິ ສັງຄັງ ສະລະນັງ ກັດສາມິ ຕະຕິຍຳປິ ພຸດທັງ ສະລະນັງ ກັດສາມິ ຕະຕິຍຳປິ ທຳມັງ ສະລະນັງ ກັດສາມິ ຕະຕິຍຳປິ ສັງຄັງ ສະລະນັງ ກັດສາມິ ປານາຕິປາຕາ ເວລະ ມະນີ ສິກຂາປະທັງ ສະມາທິຍາມິ ອະທິນນາທານາ ເວລະມະນີ ສິກຂາປະທັງ ສະມາ ກາເມສຸມິດສາຈາລາ ເວລະມະນີ ສິກຂາປະທັງ ສະມາທິຍາມິ ມຸສາວາທາ ເວລະມະນີ ສິກຂາປະທັງ ສະມາທິຍາມິ ສຸລາເມລະຍະມັດສະປາມາທັດຖານາ ເວລະມະນີ ສິກຂາປະທັງ ສະມາທິຍາມິ ອິຕິປິໂສ ພະຄະວາ ອະລະຫັງ ສຳ ມາສຳພຸດ ໂທ ວິຊຊາຈະລະນະສຳປັນໂນ ສຸຂະໂຕ ໂລກະວິທູ ອະນຸດຕະໂລ ປຸລິສະທຳມະສາລະຖິ ສັດຖາ ເທວະມະນຸດສານັງ ພຸດໂທ ພະຄະວາຕິ ສະວາກຂາໂຕ ພະຄະວະຕາ ທຳໂມ ສັນທິດຖິໂກ ອະກາລິໂກ ເອຫິປັດສິໂກ ໂອປະນະຍິໂກ ປັດ ທັງ ເວທິຕາໂພ ວິນຍູຫີຕິ ສຸປະຕິປັນໂນ ພະຄະວະໂຕ ສາ ສັງໂຄ ອຸຊຸປະຕິປັນໂນ ພະຄະວະໂຕ ສາ ສັງໂຄ ຍະປະຕິປັນໂນ ພະຄະວະໂຕ ສາວະກະສັງໂຄ ສາມີຈິປະຕິປັນໂນ ພະຄະວະໂຕ ສາວະກະສັງໂຄ ຍະຕິທັນຈະ ຕາລິ ປຸລິສະຍຸຄານິ ອັດຖະປຸລິສະປຸກຄະລາ ເອສະ ພະຄະວະໂຕ ສາວະກະສັງໂຄ ອາຫຸເນຍໂຍ ປາຫຸເນຍໂຍ ທັກຂິເນຍໂຍ ອັນຊະລິກະລະນີໂຍ ອະນຸດຕະລັງ ປຸນຍະເຂດຕັງ ໂລກັດສາຕິ ສຳປະຈິດສາມິ ນາສັດສີໂມ ພົມມາ ສັບເພ ຍັກຂາ ປະລາຍັນຕິ ພົມມາ ຈະ ມະຫາເທວາ ອະພິ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມິເຕ ມະໂຫຕິ ພຸດທັງ ໂອ ນະໂມ ພຸດທາຍະ ວິລະທະໂຍ ວິລະໂຄນາຍະ ວິລະຫິງສາ ວິລະສາ ວິລະອິດທິໂຍ ພຸດທັດສະມະນີ ມະມະ ພຸດທັດສະ ສະວະໂຫ ສຳປະຕິສາມິ ພະຫາຫະລືລື ສຳປະຕິສາມິ ນາສະສີໂມ ພົມມາຈະມະຫາເທວະ ສະເພ ປະລາຍັນຕິ ພົມມາຈະມະຫາເທວະ ອະພິລາພາ ພະວັນຕຸເມ ມະຫາ ມະຫາລາໂພ ພະວັນຕຸເມ ມິເຕມະໂຫຕິ ພຸດທະມະຫາໂອ ນະໂມ ພຸດທາຍະ ວິລະທະໂຍ ວິລະໂຄນາຍະ ວິລະຫິງສາ ວິລະທັດສະ ວິລະອິດທິໂຍ ພຸດທັດສະມະນີ ພຸດທັດສະ ສະວະໂຫ ສຳປະຕິສາມິ ເພັງເພັງ ບາບາ ຫາຫາລືລື ສຳປະຕິສາມິ ນາສະ ພົມມາຈະມະຫາເທວະ ສະເພ ຍັກຂາ ປະລາຍັນຕິ ພົມມາຈະມະຫາເທວະ ອະພິ ເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມິເຕມະໂຫຕິ ພຸດທະມະຫາໂອ ນະໂມ ພຸດທາຍະ ວິລະ ວິລະໂຄນາຍະ ວິລະຫິງສາ ວິລະທັດສີ ວິລະ ພຸດທັດສະມະນີ ມະມະ ພຸດທັດສະ ສະວະໂຫ ສຳປະຕິສາມິ ເພັງເພັງ ບາບາ ຫາຫາລືລື ສຳປະຕິສາມິ ນາສະສີໂມ ພົມມາ ເທວະ ສະເພ ຍັກຂາ ປະລາຍັນຕິ ພົມມາຈະມະຫາເທວະ ອະພິ ຕຸເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມິເຕມະໂຫຕິ ພຸດທະ ວິລະທະໂຍ ວິລະໂຄນາຍະ ວິລະຫິງສາ ວິລະ ວິລະທັດສະ ວິລະອິດທິໂຍ ພຸດທັດສະມະນີ ມະມະ ພຸດທັດສະ ສະວະໂຫ ສຳປະຕິສາມິ ເພັງເພັງ ບາບາ ຫາລືລື ອິຕິປິໂສ ວິເສເສ ອິ ອິເສເສ ພຸດທະນາມິ ອິ ອິເມນະ ພຸດທະທັດໂສ ອິ ອິໂສຕັງ ພຸດທະປີຕິ ອິ ອິຕິປິໂສ ວິເສເສ ອິ ອິເສເສ ພຸດທະນາມິ ອິ ອິເມນະ ພຸດທະທັດໂສ ອິ ອິໂສຕັງ ພຸດທະປີຕິ ອິ ອິຕິປິໂສ ວິເສເສ ອິ ອິເສເສ ພຸດທະນາມິ ອິ ອິເມນະ ພຸດທະທັດໂສ ອິ ອິໂສຕັງ ພຸດທະປີຕິ ອິຕິປິໂສ ໂຍມະລາຊາໂນ ທ້າວເວດສຸວັນໂນ ມະລະນັງ ສຸຂັງ ຫະ ສຸຂະໂຕ ນະໂມ ພຸດທາຍະ ອິຕິປິໂສ ໂຍມະລາຊາໂນ ທ້າວເວດ ມະລະນັງ ສຸຂັງ ອະລະຫັງ ສຸຂະໂຕ ນະໂມ ພຸດທາຍະ ອິຕິປິໂສ ໂຍມະ ໂນ ທ້າວເວດສຸວັນໂນ ມະລະນັງ ສຸຂັງ ອະລະຫັງ ສຸຂະໂຕ ນະໂມ ພຸດທາຍະ ກາຍະ ວາຈາ ຈິດຕັງ ວັນດານັງ ການທີ່ບົນທີ່ອົງດຳແສນສິລິ ຈັນທະນາຄະລາດ ວິສຸດທິເທວະ ປູເຊມິ ເມຕັນຈະ ມະຫາລາໂພ ປິໂຍ ພັນທະປະລິດຕັງ ກາຍະ ວາຈາ ຈິດຕັງ ອະຫັງ ວັນດານາ ການທີ່ບົນທີ່ອົງດຳແສນສິລິ ຈັນທະ ທິເທວະ ປູເຊມິ ເມຕັນຈະ ມະຫາລາໂພ ປິໂຍ ນາຄະກັນທະປະລິດຕັງ ກາຍະ ວາຈາ ຈິດຕັງ ອະຫັງ ນາຄາທິບໍດີ ອົງດຳແສນສິລິ ຈັນດານາຄະລາດ ວິສຸດທິເທວາ ປູເຊມິ ເມດຕັນ ຫາລາໂພ ປິໂຍ ນາຄະຄັນທະປະລິດຕັງ ສັບເພສັດຕາ ສັດຕາໂຫນຕຸ ອະເວລາສຸຂະຊີວິໂນ ຂໍໃຫ້ສັດທັງຫຼາຍ ຈົ່ງເປັນຜູ້ບໍ່ມີເວນຕໍ່ກັນແລະກັນ ຈົ່ງເປັນຜູ້ດຳລົງຊີບຢູ່ເປັນສຸກທຸກເມື່ອເທີ້ນ. ກະຕັງ ປຸນຍັງ ພະລັງ ມະຍັງ ສັບເພ ພາຄີ ພະວັນຕຸ ເຕ. ຂໍໃຫ້ສັດທັງສິ້ນນັ້ນ ຈົ່ງເປັນຜູ້ມີສ່ວນໄດ້ສະເຫວີຍຜົນບຸນ ອັນທີ່ຂ້າພະເຈົ້າໄດ້ບຳເພັນເທີ້ນ. ວັນທາມິ ພັນເຕ ເຕ ຕິຍັງ ສັບພັງ ສັບພະທາທາເນສຸ ປະລິດທິຕັງ ສາລີລິກະທາຕຸ ມະຫາໂພທິງ ພຸດທາຮູປັງ ສະສາວະຈະສາມະນະສາ ເຈວະ ວັນທາມິ ເຕ ຕະຖາຄະເຕ ສະຍັນເນ ອັນທາເນ ອະມະເນ ຈາປິ ສັບພະທາ ວັນທາມິ ພັນ ສັບພັງ ອະປະລາທັງ ຂະມະທະເມ ພັນເຕ ມະຍັງ ປຸນຍັງ ສາມິນາ ອະນຸໂມທິຕາພັງ ສາມິນາ ຍັງ ມະຍັງ ຕະຖາພັງ ສາທຸ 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 ອະນຸໂມທາມິ ວັນທາມິ ພັນເຕ ກາຍະກຳມັງ ວະຈີກຳມັງ ມະໂນກຳມັງ ສັບພະປາປັງ ພຸດທັງ ອະໂຫສິ ກາຍະກຳມັງ ວະຈີກຳມັງ ມະໂນກຳມັງ ສັບພະປາປັງ ອະໂຫສິ ກາຍະກຳມັງ ວະຈີກຳມັງ ມະໂນກຳມັງ ສັບພະປາປັງ ສັງຄັງ ອະໂຫສິ ກາຍະກຳມັງ ວະຈີກຳມັງ ມະໂນກຳມັງ ສັບພະປາປັງ ວິນາມານາ ອະໂຫສິ ກາຍະກຳມັງ ວະຈີກຳມັງ ມະໂນກຳມັງ ສັບພະປາປັງ ພະພູປາສະຈາຍະ ອະໂຫສິ ສຸຂີ ທີຄາຍຸໂກ ພະວະ ສິລິສະ ນິດຈັງ ວຸດທາປັດຈາຍິໂນ ຈັດຕາໂຣ ທຳມາ ວັດທັນຕິ ອາຍຸ ວັນໂນ ສຸຂັງ ພະລັງ ທຸກຂະປັດຕາ ຈະ ນິທຸກຂະ ພະຍາ ຈະ ນິພະຍາ ໂສກະປັດຕາ ຈະ ນິໂສກາ ໂຫນຕຸ ສັບເພ ປິ ປານິໂນ ເອຕະວະຕາ ຈະ ອັມເມຫິ ສັມປະທາ ສັມປະທາ ສັບເພ ເທວາ ອະນຸໂມທັນຕຸ ສາທຸ. ໂອ້ ເຄື່ອງສຽງຕັ້ງຢູ່ໄກໂພດມື້ນີ້ ຂໍອະໄພ ທົດສອບ ຫາຍໃຈແທບຈະບໍ່ທັນ ເຄື່ອງສຽງໄກໂພດ. ເອົາ ສາທຸ ສາທຸ. ເຄື່ອງສຽງໄກແລ້ວຄືວ່າມັນຮອດສາ ຫຼືຈັ່ງໃດເນາະ. ເອົາ ສ່ຳນີ້ລະມື້ນີ້. ອະນຸໂມທະນາບຸນກັບເຈົ້າພາບນຳປານະເດີ ພໍ່ຕູ້ເດີ. ອະນຸໂມທະນາບຸນໄດ໋ ອ້າຍໂຈດນ້ອຍ ຂອບມົກຂອບໃຈ. ຕຽມ ໜຶ່ງ ສອງ ສາມ. ອ້າວ ຕຽມ ພໍ່ອອກແມ່ອອກ ກາບ ໜຶ່ງ ສອງ ສາມ. ຂໍຈະເລີນພອນເນາະ ໂຍມພໍ່ໂຍມແມ່ໂຍມພີ່ ຄະນະສາຍບຸນສາຍຍາດຕິທຳເດີ ອະນຸໂມທະນາບຸນເນາະ ມີຄວາມສຸກຄວາມຈະເລີນເດີ. ພະອາຈານຊິພາໄປເບິ່ງກະເບື້ອງກະໂຫຼະກ່ອນ. ອ້າວ ລຸກໄດ້ ຈົວເຮົາບໍ່ກູ້ກໍໄດ້ ອັນນັ້ນ ດຽວຊິຮຽນໜັງສືຕໍ່ລະ. ຊິຮຽນຢູ່ນີ້ ຫຼືຊິຮຽນຢູ່ສາລາໃຫຍ່? ຮະ? ເອົາສາລາໃຫຍ່ເນາະ. ເອີ ເກັບໃຫ້ໝົດສາລະ. ຮະ? ອັນໃດ? ໄມ້ບໍ່? ບໍ່ ເອົາໄວ້ນີ້ ມື້ອື່ນເຊົ້າສວດຢູ່ນີ້ ມື້ອື່ນເຊົ້າສວດນີ້. ເອີ ເດ້ ຂົນກະເບື້ອງນະ. ຈະເລີນພອນເດີ ໂຍມພໍ່ໂຍມແມ່ໂຍມພີ່ເນາະ. ນີ້ກໍຄືກະໂຫຼກະເບື້ອງທີ່ສັ່ງມາແລ້ວນະ. ໂອ້ ເບິ່ງດູ 200 ກວ່າລ້ານນະ ໂຍມພໍ່ໂຍມແມ່ເອີຍ. ນີ້ຄືກະໂຫຼກະເບື້ອງທີ່ສັ່ງມາເນາະ 200 ກວ່າລ້ານ ປາຕິໂຕ. ເບິ່ງດູ ກະຖ້າເບິ່ງວ່າຊິໃຊ້ກະເບື້ອງຈັກແຜ່ນຈັກແຜ່ນ ແລ້ວກໍໄດ້ສັ່ງມາແລ້ວ. ອະນຸໂມທະນາບຸນກັບເຈົ້າພາບເຈົ້າສັດທາຍາດໂຍມເດີ. ໂອ້ຍ ເຈົ້າປຽກນ້ອຍເຮົານີ້ ຮະ ດຽວໄດ້ໃຫ້ພອນໂຍມແດ່ໄປລະ ຮະ ໃຫ້ພອນໂຍມແດ່ຕິ. ເອີ ນິດຈັງ ວຸດທາປັດຈາຍິໂນ ຈັດຕາໂຣ ທຳມາ ວັດທັນຕິ ອາຍຸ ວັນໂນ ສຸຂັງ ພະລັງ. ແມ່ນຄາມບໍ່ເຮີ້ຍ? ຮະ ຄາມບໍ່? ຮະ ບໍ່ໄດ້ຄາມຕິ? ເອົາ ສາທຸ ສະບາຍດີແມ່. ນີ້ຊິໄດ້ປູກະເບື້ອງງາມໆມາໄດ້ແມ່ເອີຍ. ເປັນຈັ່ງໃດແມ່ ມີໂຊກມີລາບຢູ່ບໍ່? ນີ້ຊິໄດ້ປູກະເບື້ອງງາມໆ. ແກະລະບໍ່ດູເຮີ້ຍ ລຸ້ນໃດເຮີ້ຍ? ເອີ ນີ້ ໂອ້ ບໍ່ແກະອັນນັ້ນກໍໄດ້ ແກະແຕ່ອັນນັ້ນອອກກໍໄດ້ນີ້. ຊິໄດ້ປູລຸ້ນນີ້ໄດ້. ໂອ້ ຄັກໆໆໆ ງາມເນາະ. ກະເບື້ອງຫຍາບໄດ໋ນີ້ ສາຫີນຮີດ. ງາມດີເດ້ນີ້ ງາມແລ້ວ ງາມ ງາມຮອດ. ສາທຸ ແມ່ພາໂຄລາດ ສາທຸ. ດຽວເຮົາ ເອົາ ມາ ເຮົາຂົນກະເບື້ອງອັນນັ້ນໄປໄວ້ພຸ້ນໄປລະ. ເອົາ ພະອາຈານຂໍອະນຸຍາດປິດໄລເດີແມ່ເດີ ໂຍມພໍ່ໂຍມແມ່.